ສະຫວັດດີຄັບ ວັນນີ້ຜົມຈະມານຳສະເໜີເລື່ອງຂັ້ນຕອນຂອງວິທີການທາງປະຫວັດສາດຄັບ ຊຶ່ງເປັນຂະບວນການທີ່ນັກປະຫວັດສາດໃຊ້ໃນການສຶກສາຄົ້ນຄວ້າເລື່ອງລາວໃນອະດີດຢ່າງເປັນລະບົບ ໂດຍອາໄສຫຼັກຖານທີ່ໜ້າເຊື່ອຖື ເພື່ອຕວດສອບຂໍ້ເທັດຈິງ ແລະ ອະທິບາຍເຫດການຕ່າງໆຢ່າງມີເຫດຜົນ, ໄມ່ໃຊ່ການຄາດເດົາ ຫຼື ເລົ່າຕໍ່ກັນມາພຽງຢ່າງດຽວ. ວິທີການທາງປະຫວັດສາດມີທັງໝົດຫ້າຂັ້ນຕອນດັ່ງນີ້. ຂັ້ນຕອນທີໜຶ່ງ ການກຳນົດຫົວຂໍ້ ຫຼື ບັນຫາທີ່ຈະສຶກສາ. ຂັ້ນຕອນແລກຄືການກຳນົດຫົວຂໍ້ ຫຼື ປະເດັນທີ່ຕ້ອງການສຶກສາໃຫ້ຊັດເຈນ, ໂດຍອາດເລີ່ມຈາກການຕັ້ງຄຳຖາມ ເຊັ່ນ ເຫດການນີ້ເກີດຂຶ້ນເມື່ອໃດ? ຈະເກີດສາເຫດອະໄລ? ຂໍອະໄພຄັບ ເກີດຈາກສາເຫດອະໄລ ຫຼື ສົ່ງຜົນກະທົບຢ່າງໃດ? ການກຳນົດຫົວຂໍ້ທີ່ຊັດເຈນຈະຊ່ວຍໃຫ້ເຮົາຄົ້ນຄວ້າເປັນໄປຢ່າງມີທິດທາງ ແລະ ໄມ່ອອກນອກປະເດັນ. ຂັ້ນຕອນທີສອງ ການລວບລວມຫຼັກຖານ. ເມື່ອກຳນົດຫົວຂໍ້, ຂັ້ນຕອນຕໍ່ໄປຄືການລວບລວມຫຼັກຖານທີ່ກ່ຽວຂ້ອງ, ໂດຍຫຼັກຖານແບ່ງອອກເປັນສອງປະເພດ ຄື ຫຼັກຖານຊັ້ນຕົ້ນ ເຊັ່ນ ຈາລຶກ, ພະລາຊະວົງສາວະດານ, ໂບລານວັດຖຸ, ໂບລານສະຖານ, ຈົດໝາຍ ຫຼື ເອກະສານທີ່ເກີດຂຶ້ນໃນຊ່ວງເວລາຂອງເຫດການ. ສອງ ຫຼັກຖານຊັ້ນລອງ ເຊັ່ນ ໜັງສື, ບົດຄວາມ, ງານວິໄຈ ຫຼື ຂໍ້ມູນທີ່ວິຊາການລຽບລຽງຈາກຫຼັກຖານຊັ້ນຕົ້ນ. ການລວບລວມຫຼັກຖານຈາກຫຼາຍແຫຼ່ງ ຈະຊ່ວຍໃຫ້ຂໍ້ມູນມີຄວາມຄົບຖ້ວນ ແລະ ສາມາດນຳມາປຽບທຽບກັນໄດ້. ຂັ້ນຕອນທີສາມ ການຕວດສອບ ແລະ ປະເມີນຫຼັກຖານ. ຫຼັກຖານ ຈາກການລວບລວມຫຼັກຖານແລ້ວ ຈະຕ້ອງມີການຕວດສອບວ່າຫຼັກຖານແຕ່ລະຊິ້ນມີຄວາມໜ້າເຊື່ອຖືຫຼືໄມ່ ເຊັ່ນ ເປັນຂອງຈິງຫຼືຂອງປອມ, ໃຄເປັນຜູ້ຈັດທຳ, ຈັດທຳເມື່ອໃດ ແລະ ມີຈຸດປະສົງອະໄລໃນການບັນທຶກຂໍ້ມູນ. ຫາກພົບວ່າຫຼັກຖານຈາກຫຼາຍແຫຼ່ງມີຂໍ້ມູນໄມ່ຕົງກັນ, ນັກປະຫວັດສາດຈະຕ້ອງປຽບທຽບ ແລະ ພິຈາລະນາວ່າຫຼັກຖານໃດມີຄວາມໜ້າເຊື່ອຖືມາກທີ່ສຸດ ກ່ອນທີ່ຈະນຳມາໃຊ້. ຂັ້ນຕອນທີສີ່ ການວິເຄາະ ແລະ ຕີຄວາມຂໍ້ມູນ. ເມື່ອຜ່ານການຕວດສອບແລ້ວ, ຈະນຳຂໍ້ມູນມາວິເຄາະ, ປຽບທຽບ ແລະ ເຊື່ອມໂຍງເຫດການ ເພື່ອຫາສາເຫດ, ຜົນກະທົບ ແລະ ຄວາມສຳພັນຂອງເຫດການຕ່າງໆ. ຈາກນັ້ນຈຶ່ງຕີຄວາມໝາຍຂໍ້ມູນໂດຍອາໄສ ແລະ ຫຼັກຖານ ແລະ ເຫດຜົນ, ໄມ່ໃຊ່ຄວາມຄິດເຫັນສ່ວນຕົວ. ຂັ້ນຕອນນີ້ມີຄວາມສຳຄັນມາກ ເພາະໃຫ້ເຂົ້າໃຈເຫດການໃນອະດີດໄດ້ຢ່າງຖືກຕ້ອງ ແລະ ຮອບດ້ານ. ຂັ້ນຕອນທີຫ້າ ການປຽບທຽບ ເອີຍ ຂໍໂທດຄັບ ຂໍອະໄພ ການລຽບລຽງ ແລະ ນຳສະເໜີຜົນການສຶກສາ. ຂັ້ນຕອນສຸດທ້າຍຄືການນຳຂໍ້ມູນທັງໝົດມາລຽບລຽງໃຫ້ເປັນລຳດັບ, ເຂົ້າໃຈງ່າຍ ແລະ ອ້າງອີງຫຼັກຖານທີ່ໃຊ້ສຶກສາ. ຈາກນັ້ນນຳສະເໜີໃນຮູບແບບຕ່າງໆ ເຊັ່ນ ລາຍງານ, ໜັງສື ຫຼື ການນຳສະເໜີໜ້າຊັ້ນຮຽນ ເພື່ອໃຫ້ຜູ້ອື່ນສາມາດເຂົ້າໃຈຜົນການສຶກສາໄດ້ຢ່າງຖືກຕ້ອງ. ຜົນສະຫຼຸບຄື ຈາກນັ້ນທັງໝົດຈຶ່ງເຫັນໄດ້ວ່າວິທີການທາງປະຫວັດຕິສາດເປັນຜົນກະທົບການສຶກສາທີ່ມີຂັ້ນຕອນຊັດເຈນ ປະກອບດ້ວຍ ໜຶ່ງ ການສຶກສາ ຂໍອະໄພຄັບ ການກຳນົດຫົວຂໍ້ ຫຼື ບັນຫາທີ່ຈະສຶກສາ. ຫົວຂໍ້ທີສອງ ການລວບລວມຫຼັກຖານ, ການຕວດສອບ ແລະ ປະເມີນຫຼັກຖານ. ຂັ້ນຕອນທີສີ່ ການວິເຄາະ ແລະ ຕີຄວາມໝາຍຂອງຂໍ້ມູນ. ຂັ້ນຕອນທີຫ້າ ການລຽບລຽງ ແລະ ນຳສະເໜີຜົນການສຶກສາ. ວິທີເຫຼົ່ານີ້ຊ່ວຍໃຫ້ເຮົາສຶກສາທາງປະຫວັດຕິສາດມີຄວາມຖືກຕ້ອງ, ໜ້າເຊື່ອຖື ແລະ ສາມາດອະທິບາຍເຫດການໃນອະດີດໄດ້ຢ່າງມີເຫດຜົນ, ຊຶ່ງເປັນປະໂຫຍດຕໍ່ການຮຽນຮູ້ ແລະ ນຳໄປໃຊ້ ຂໍອະໄພຄັບ ຊຶ່ງມີປະໂຫຍດຕໍ່ການຮຽນຮູ້ ແລະ ການນຳບົດຮຽນຈາກອະດີດມາປັບໃຊ້ໃນປັດຈຸບັນຄັບ. ຂອບຄຸນຄັບ.